ໄທໄມ່ມີອະໄລເປັນຂອງຕົວເອງ ນອກຈາກຂະໂມຍຈາກກຳປູເຈຍໄປ. ຊຸດໄທ ວັດທະນະທຳໄທ ປາສາດໂບລານທີ່ຢູ່ໃນປະເທດໄທກໍເປັນຂອງກຳປູເຈຍທັງນັ້ນແຫຼະ. ປາສາດວັດພູທີ່ຢູ່ປະເທດລາວກໍເປັນຂອງກຳປູເຈຍ. ຖ້າມີປັນຍາກໍໄປທວງເອົາຊັ້ນໂຕນະ, ຖ້າມີຄວາມສາມາດກໍໄປທວງຈາກຢູເນສໂກໂລດນະ, ເພາະເຂົາຂຶ້ນທະບຽນຢູເນສໂກໄປແລ້ວຕັ້ງແຕ່ປີ 2544 ພຸ້ນ. ວັດພູຈຳປາສັກຫັ້ນນະ ມີຄວາມສາມາດບໍ່? ວັດພູຈຳປາສັກບໍ່ເຄີຍເປັນຂອງຂະເໝນເດີນະ. ເຂົາສ້າງຂຶ້ນຕັ້ງແຕ່ສະໄໝອານາຈັກຄ້ອມຮຸ່ງເຮືອງພຸ້ນແຫຼະນະ, ຄ້ອມບໍ່ແມ່ນຂະເໝນນະ. ຢ່າມາເຄມນະ, ຢ່າມະໂນມະນາ. ສ່ວນວ່າໄທໄປເຄມເສື້ອຜ້ານະ ທາງຝັ່ງຂະເໝນ, ໄທເຂົາບໍ່ໄປລົດໂຕຫັ້ນໄປເຄມດອກນະ, ຊຸດຂ້າທາດດອກເດີນະ, ເຂົາບໍ່ໄປເຄມນະ. ມັນບໍ່ສົມຈັກສີເຂົາ. ສ່ວນວັດວາອາຮາມທີ່ທາງໄທຫັ້ນເຂົາໄດ້ມາ ຄືເຂົ້າໃຈຄຳວ່າແພ້ສົງຄາມບໍ່? ເຂົ້າໃຈຄຳນີ້ບໍ່? ແລະສະໄໝເມື່ອກ່ອນມັນກະຕັ້ງຢູ່ພື້ນແຜ່ນດິນໄທມາແລ້ວນະ, ແລ້ວກະບໍ່ແມ່ນຂະເໝນເປັນຄົນສ້າງອີກ. ຖ້າຢາກໄດ້ຫັ້ນນະ ມີປັນຍາທວງຄືນໄໝຈ໊ະນະ? ຖ້າບໍ່ມີປັນຍາຫັ້ນ ເຂົາບໍ່ໄດ້ສົນໃຈ. ແລະທີ່ແນ່ໆເລີຍນະ ບໍ່ມີໃຜຈະໄປເຄມຂອງຂະເໝນດອກເດີນະ, ບໍ່ມີໃຜຢາກໄດ້ຂອງຂະເໝນດອກນະ. ຂະເໝນນີ້ມາຕັ້ງໂຕ ມາຕັ້ງແຕ່ອັນພຸ້ນນະ ຢູ່ລຸ່ມນ້ຳໂຂງທາງໃຕ້ໄທລາວພຸ້ນນະ, ມາຈາກປ່າ. ເຂົາບໍ່ໄປເຄມດອກ, ບໍ່ມີຫຍັງເປັນຂອງຕົວເອງ ນອກຈາກມະໂນມະນາຫາເລາະເຄມຂອງຊາດອື່ນນະ. ຊຸມບໍ່ມີວັດທະນະທຳເປັນຂອງຕົວເອງ.